እት ዮም 30 ወርሕ 11 ሰነት 2024 መዲነት ከረን፣ ዑና ወብሰክዲራ፣ ፈነ ዐዶታት ሰንሒት ሰነት 1970 ወሰነት 1971 ለርእሱ ግብእ ግዶ ዓም ለሻሬሕ ክታብ፣ እግለ ሓድር ለዐለ ሸዓብ እት እምርት ዐለት። እለ እብ መምህር ነጸረአብ አዛዚ እግል ሐድ 10 ሰነት ድራሰት ለገብአ እግሉ ክታብ፣ ወመጥበዐት ሕድሪ ለትጣበዐ ክታብ፣ ለዲብ ክልኢተን ዐዶታት ለጀረ ጃእር ወለሸዕልል መዋዲት ዐሳክር ንዛም ሀይለስላሴ ለፋድሕ ክምሰልቱ እትላ ዶል ለህይ ሽሩሕ ዐለ። እለ መስኡል ሕፍዝ ወወሰቆት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዘምህረት ዮሃንስ፣ ሙዲር እቅሊም ዐንሰበ ሰፊር ዐብደለ ሙሰ፣ ውቁላም ሰብ ሰልጠትለ እቅሊም ወምን ሞት ለፈግረው ወጼዋ ቤት ናይለ አረይ ሞት ለገብአው ሰብ ለዐድ ወስካን ድዋራት ዐዶታት ከረን እትለ ሐድረው፣ እግለ ክታብ ወለጀረ ጀራይም ለሻሬሕ በርናምጅ ቃርብ ዐለ። እለ መስል ጃእር መዋዲት አባይት እርትርያ እት ዖነ ወብሰክዲራ ሌጠ እንዴ ኢገብእ፣ ሕድ ለመስል አከይ መዋዲት አባይ ለጀረ እተን ዐዶታት የም አለበን ተን። እሊመ፣ ልሰዕ ብዙሕ ሽቅል ክምሰል አትሐዝዩ እትለ ወክድ ለህይ ሽሩሕ ቱ። በዳ ወቀትል ዖነ ወብሰክዲራ ሜጀር ጀነራል ተሾመ እርገቱ ወዔቅበቱ፣ እት ዮም 21 ኖቨምበር ሰነት 1970፣ ምን አስመረ እስክ ከረን እትላ ልትከረው ዐለው ዲቡ እት ባልዋ እብ ምናድሊን እብ ለትነሰአት ከጥወት ሐቆ ትቃተለው፣ እት ሐጪር ወክድ ክምሰል ጀራ እተ ክታብ እብ ርሒቡ ሽሩሕ ሀላ። ሐቆ መትአማር ለክታብ እታ ተልያ ክል አምዕል እት ብሰክዲረ ወዖና መስኡሊን ጀብሀት ሸዕብየት እግል ዲሞቅራጥየት ወዐዳለት ወመስኡሊን ሕኩመት ወምን ሸዐብ ለዐዶታት እት ለሐድረው በርናምጅ ፊቃዶ እንደ ገብአ፣ እብ ለከስሶም እንክራት ሸርሕ ተሀየበ። ሕናመ ሐሪት ዮም እብ ክምኩም እግል ንርከቦ ለኢንቀድር ተእሪክ እግል ንሰጅል ወእግል ንወስቅ በክት ሰበት ረከብና ለተሀየበ ሸርሕ ወለእላ ወዴና መቃበለት እግል ንቀድም እግልኩም ቱ። ካትብ ክታብ ዝክረያት ጃኢር መዋዲት አባይ እት ዖነ ወብስክዲራ መምህር ነጸረአብ አዛዚ፣ እሊ ዝክረያት እሊ እግል እክተብ ለትበገስኮ ዲባ ወሰቆት ታሪክ እንሸቄ ሰበት ዐልና፣ ለፍክረት ለዶል ለሃተ መጸተኒ ወምን ረዪም ወክድ ዲብ ሐንገልዬ ለአንኮልል ምንመ ዐላ፣ ምን ሰነት 2010 እበ ብዬተ መቅደረት በገስ ነሰአኮ። አና ዲብ ጀራይድ ወብዕድ እሉ ለመስል ምን ኢገብእ ከም ኬትባይ፣ ከም ጃምዓይ ታሪክ እንደ ገብአኮ፣ እት ክታብ ከሬኩሁ ደኢኮን ለታሪክ ናይ ኖሶም ለሰብ ታሪክ ቱ እንደ ቤላ፣ እብ እሕትራም ወመትሻላጥ ከም በልሰ ዲብና ክእነ ዲብ ልብል ህግያሁ ለአተላሌ። እሊ ናይ እሊ ሸዐብ እሊ ታሪክ ሕና ኢከተብናሁ ምን ገብእ ብዕድ እግል ልክተቡ ኢቀድርኒ። ወለ መቅደረትናመ ክምሰለ ልትሐዜ ልግባእ ሽወየ ገሌ እግል ንክተብ፣ ገሌ ኦሮካ ለናዩ መቅደረት ምን ወዴ ሰኒቱ እንደ ቤልኮቱ ለአንበትኩ እንዲኮን፣ አና ክእኒ ካትብ ገሌ፣ ለአነ አነ ሽወየ ከታትብ ዲብ ጀሪደት ገሌ ዲብ ሐዳስ ኤርትራ ገሌ፣ ላኪን ክምሰል አነ ክምሰል ካትብ ለለአምረኒ አዳምመ የላኒ። አነ እስታዝ አነ፣ ናይ ታሪክ እስታዝ አነ፣ ዲብ መድረሰት አደርስ። እዘ ላኪን፣ ለሐብሬ ሐቆ ጀምዐ ምኑ ምግን ውደይቡና ገሌ። ለአኑ ወላ ርኤካሆም ምን ገብእ ዮም መቃበለት ወዴካ መስሎም። ፈጅር ረክቦም። ሚቱ ዲብ ተለቪዝዮን ኢመጽአኒ። ሚቱ ገሌ ወዴኩም። አዜ ዐላ ኩል ሐል አና እላ ተላ እሊ እግል ልክተብ እለ ወዴተኒ። ወሐወልኮ፣ ተዐወትኮ ኢተዐወትኮ፣ እዘ ለሸዐብ እግል ልፍረዱ። ዐብዱ አዛዚ እትለ ወክድ ለህይ ወድ 4 ሰነት ከምሰል ዐላ ወገሌ ለፈቅዱ ዝክርያት ከምሰል ህላ እንዴ ሸርሕ፣ 54 ሰነት ግረ እንዴ አቅበለ፣ ለዶል ገጽ አምሱይ ባካት ሳዐት 5 ከምሰል ዐላቱ ለልዘከረኒ ልብል። እግል ክልና ዐባዩ ወናይሽ ውላድ ለዐድ ምስል አከበውና እት አካን ውቅል ከምሰል ንትሔገ ወደውና። ወለ ምን ልብ እግል ልብዴ ለኢቀድር ጃኢር መዋዲት አባይ ምን ለወክድ ለሃቱ ዲብ ብስክዲረ ለአንበታ ልብል። ወህግያሁ እብ ክእነ ለአተላሌ። እት ሐተ ዐጨት ዐባይ አከቦና። እተ ዐባይ አከቦና ምና ዐድ ዲብ ደብር ቱ ለዐልና። አዜ ሕበይጊ ብህል ለዐመ ዐልነ ምና ዐድ። ኩሉ ሰልፍ አዘ ሚ ወደው ለንዋይ ዲብ ለዐላ፣ ለዳር ዲብ ለዐለ እተ አብያት ለዐላ ምስል ንዋዩ ኩሉ እተ አብያት እንደ አተው እንደ ደው። አዜ ተናን ሌጠ እንረአ እተ ወቅት እሊ። ተናን ኩሉ ለዐድ ነደት። ለሸዐብ ሄኒ እት ሐተ አካን አከበውን ሐረም ልብሎ። አዜ ጣኢራት መጽአ ሀለያ፣ ለጣኢራት እግል ኢልጽበጣኩም እትሊ አብያት ግትእተው ቱ ልብሎና። ተባክነ አዜ ምስግድ ዐለት፣ አብያት አትኩል ከማን ዐላ። አዜ ምን ልብሎ፣ ለሙስልሚን እትለ ምስግድ እተው፣ ወለክስታን ሄኒ እትለ አትኩል እተው፣ ክልኤ ተክል ዐለት ባከ ምስግድ። ክምሰል ቤለው ለሸዐብ ላ፣ ሕና ሐተ ዐድ ሕና። አስላምነ ክስታንነ ለፈንቴነ አለቡነ። ምስል ዐቤና፣ ምስል ወለድና፣ ወምስል ነብር ህሌና። አዜመ ሐቆ ህሌነ ምስል እግል ነሀሌ፣ ሐቆ ሞትና ምስል እግል ኒሙት፣ እትለ ምስግድ አቱነ ቤለው። ለአባይ ዐድ በህለት። አዜ ለወክት ለህይ አዜ ንኦሽ ዐልኮ፣ ለእምዬ ምስል ሐዋቼ ምን ደሐር ዐለው፣ ወአቡዬ ሄኒ ቀደም እንደ ጸብጤኒ እተ ምስግድ አቴና። አዜ ለምስግድ አዜ ለወክት ለህይ ንኢሽ ታ፣ ፍየና ሐቆ ርኤካ ስስ እብ ዐስር ታ። ስስ እብ ዐስር አዜ እትሊ ወቅት እሊ ከማ ነአምሮ፣ አክል አይ ሸዐብ ትጽበጥ ቀድር። ሐድ 300 ለገብእ ሸዐብ ዲብ ሐቴ እብ ስስ እብ ዐስር እንደ አቴካው እግል ልትገሰ ቀድር፣ ትንፋስ እግል ልርከብ ቀድር ሐቆ ቤልካ ምስተሒል ቱ። ኢገብእኒ። ላኪን ሐቆ ጀበርከ ሄን ምትወደ ተአቴ። ምስል አቡዬ አቴኮ አነ ሕግስ አቴና። እተ ርክን ገብአና። ኩሉ አዳም አዜ ግሱይ ኢኮን፣ ኩሉ በጥራ። ዐምሳቱ፣ ሽማግሌሁ፣ ዐባይ አንስ፣ አጥፋል፣ መርዒ፣ መርዓዊታት፣ ኩሉ ምስል አታ። አቴና በጠራ ለአዳም አዜ። ሰበት ኢከፈዩ በስ ሕድ ደረኮ ወአታ ሐቆሆም ልብሎ ህለው። አዜ ለአንስ ዕላላት ውደያ ወለሰብ ሄኒ ጣቅዒቱ ደው ቤለው። አዜ ለዶል ከምሰል ክም ቤለው፣ እተ አፈባብ ምዋድያም ሀለው አዜ ስላሕ ታክላም ሀለው። አስክነ ለገንሕ በህለት ቱ። ምስለ ጣቅዒት ወለዕላል አዜ ለዕላል ናያ ጥለግ አንበታ። ዶል አዜ ገድም ለዘበጣ ካይ እት ረአሰለይ እንደ ወደቅ፣ ሐያዩ ኢተአምር ወማይት ኢተአምር፣ ኩሉ ገድም ለወክት ለህይ ዕንባባ ገብአ ለአርድ። ሐርብ ምስሉ ገብአ። ዲብ አብርያእ ክእነ እንደ ወዴከ ምስሉ ትህዴ ህኒ ምስተሒል ሚ ቱ ሚ ዓይነት፣ እግል ሔዋንመ እንደ ትርኤ ክእነ ምስሉ ኢትወድዮኒ። አልምህም፣ ብዙሕ ብካይ ልትረአ ዐላ ወልሰመዕ ዐላ። አዳም ለዘበጣ ካይን እት ረአስ ለህይ አዜ ወለ ሕያያም እንደ ገብአና ለተረፍና፣ እበ ለሞተው ጨቀጥና። አቡዬ ለወክት ለህይ አዜ ዘብጥ ከምሰል አንበታ፣ እተ ርክን ዐልና፣ በጥ ቤለ፣ እት ረአሸ በጥ ቤለ። በጥ ቤላ፣ ምን ተሐቱ ወዴን በህለት። ለአዳም ገድም አዜ ዐለው በጣ፣ መይት ልትጀራሕ፣ ስጋ ለዐል ልትለከፍ፣ እግልሚ፣ ለስላሕ ልትለከፍ ለዐለ ለወቅት ለህይ፣ ክእነ እንደ ቤልከ ትሸርሖ ኢትቀድር። አልምህም፣ ወዐለው እባ። እንደ ዘብጦ፣ ሐረ አክር ሚ ወደው፣ እበ ባብ ለልዘበጥ ለዐለ እንደ ሐድገው፣ ለሸባቢክ እብ ክለ ስመጥ ለዐለ ከስተው። እበ ሰደፍ መናዱቅ ምስሉ እንደ ወደው ከስተው፣ ወለተርፈ ለዐለ ሄኒ እብ ሐዲስ ምስሉ ወደው ማለት። አስክ ገደም አመቃርብ ገብእ ዘብጥ ዐለው። አክር ለአዳም አዜ ሚ ገብአ፣ ለሞተ ሞተ፣ ለሕያይ ከማን እበ ማይ ሰበት ጨቀጣ፣ ያኒ በስ ተዐባ። ትም ከመ አዳም ለይዐለ ዲቡ ገብአ በህለት። እዘ አክር ሞደው ረአዉ፣ እንደ ረአዉ ኩለ አዳም ያኒ እት ረአስ ሕድ እንደ ገብአ ክምስል ረአዉ፣ ከላስ፣ ከላስ ሞተው በህለቱ እንደ ቤለው፣ ረአስ ከረን እንሰር ቤለው በህለቱ። አዜ ለወክት ለህይ ዋላ ጋይሳም እንደ ሀለው ለሕያይ ለዐላ እግል ልቅነጽ ኢቀድራኒ። እግልመ እዜመ እብ ሐዲስ እንደ አቅበለው እግል ልዝበጡናተ ለልብል ንሱመ ዐለ እግሉም በህለት። ትም አክር አዜ አባ ተወልደ ብርሃን ልትበህል ቀሺ ምን ፈርሔን ጄራነ ዐለት ዐድ ምነ እንደ ልስዖ መጽአው። እግልሚ ሰሮም ዲብ አድብር እንደ ገብአው ለአተንስዎ ለዐለው ልርእዎ ለዐለው ሰበት ዐለው እግል ራድኢት መጽአው። እንድምኑ ቀሺ አባ ተወልደ ብርሃን መጽአ። እተ አፋበ ክምሰል በጥራ፣ ደም እንደ ዛረ ረአዩ ባብ ክሉ ክምሰል መጽአ፣ ወለ ሐቴ ከሊመት ለትፈግር ትንፋስ ኢረክባኒ። አክር ሚ ቤላ ለህሌካ ቅነጽ። አና አባ ተወልደ ብርሃን፣ ቀሺ አባ ተወልደ ብርሃን አና። ቅነጾ ቤላ። ሐቆ አክር አዜ ለሀለ ገድም አዜ ሐሶሳ። እግላ ጅሰት ድማን ወድገለብ እንድምሱ እንደ ወዴ፣ ቃንጻ፣ ለወክድ ለአዜ አቡዬ ምነ ረአሸ ቃንጻ ወአትገሴና። ኩለ አዳም ያኒ በስ እላተ እንደ ቤልከ ብትሸርሖ ክቡድ ትትለ ወቅት እሊ። አልምህም ቀነጽና፣ ከላስ ለቀሺ ክምሰል ቤለና፣ ለሀላ ጅርሑ ልግባእ ወሕያዩ ልግባእ፣ እግላ ዋድቅ ለሀላ ተሓንቴና፣ እግሉ እንደ እንከይድ ደም ያኒ ምክራይ እግል ኢትረክብኒ፣ ወላ ሸዕበ ከማን ተ ክምሰሉ። እንደ እንካይድ፣ እንደ እንካይድ ሐለፍነ፣ አክር አዜ ዲባ ምግብ ከምሰል በጽሐና አቡዬ በጠር። ለእምዬ ዲብ ምግብ ለሓድጋመ ለዐልና፣ ምስል አጀኒታ፣ መዕባዬ ዐለት ሐቴ፣ ወምን አሼማ ዲብ መሕዘል ዐለት፣ ወበሐዲስ ዲብ ዐምሳት ከማን ዐለት። ከም ርኤና በጥራ አትቃመታ፣ ከም ርኤኳ እተ ምን ተሐቴና እክርር ትርኤኳ። እዘ ፍልባ እክርር ሰበት ዐለት፣ ዲብ ሚ ዝብጥት ዐለት ወለ ሐድ እግል ልትፈሀመኒ ኢቀድራኒ። ሕቼ እተ መሐዘል ለዐለት አቡዬ መወዳያ ርፍዕ አበለያ ለእዴሃ፣ ክእነ ከመ ረፍዐያ እትለ ህብጣ ደምራ ወበዲር ጋይሰታ። አዜ እትሊ ወቅት እሊ ለሕቼ ምዕባዬ ከማን እበ ባከ እንደ ገብአት፣ ያኒ ረአሳ ግተአሌልዮ ከማን ኢቀድርኒ፣ ምስሉ እንደ ገብአት። ወለ ሐተ እትሊ ወቅት እሊ አዜ እግል እብኬ ወክእኒ እምዬ ክእነ ገብአት፣ ሕቼ ክእነ ገብአት ገሌ እንደ ቤልኩ ወላ መዓርፍ ለወክድ ለህይ ሚ ቱ ተስዲም ልብሎ ሰደምና፣ ጠዋሊ ከም ርእያ አቡዬ ነስኤኒ ወባው ምነ ምስሉ አፍገሬና በህለት። አዜ እብ ደም ኢንትርኤኒ፣ ኩሉ እግሮብና ደም ጋብእ። አልምህም ለጅርሕ ለዐላ እንደ ልስሕቦ አፍገረዉ፣ ለሕናመ ለሕያመ ገደም በክት ለተረፍነ ከማን አፍገረውና፣ በረ ከምሰል አፍገረውና፣ እዘ ለዐባይ ከረ አቡዬ መወደ ህለው ዲቡ ተርፈው። እግለ ለማይታም ለዐለው እግል ለቅበሮ፣ ለዐባይ ዐባይ ደሓን ደሓን ለገብአው፣ አቡዬማ እብ ሰላመቱ ፈግራ ሽዋያ እስክጆታት ምስል ወደዩ እንዲኮን ብዙሕ ደሓን ገብአ። አዜ ዲቡ ተርፈው፣ ለአንስ ልግብኦ፣ ለአጀኒት ሕና ለዐልነ አዜ ጠዋል እንደ ነስአውና ገይሶ ህለው፣ ፈርሔን ልበሀል እለ ቀሺ አባ ተወልደ ብርሃን ለመጽአ ድመና ዲባ ጌስነ። ገድም አዜ እንደ ጸልምት ጌሰ ጸልመታ። ዲቡ ገጽና ተሐጸብና፣ ደምና ምስሉ ወዴና ወባና ከረን ሐለፍነ በህለት። አዜ ክእነ ዐለት ለሓለት። አዜ እትሊ ወቅት እሊ አዳም ሚ ትጸበር እትሊ ወቅት እሊ? ወቅት ቀይም እክል ለለአተ ዲቡ፣ ሸባባት ለለሀዱ ዲቡ፣ መርዒ እግል ህዳይ ለልጸበረን ለዐላ፣ አጀኒት በርሀት ጸሓይ እግል ልርከቦ ዲብ ከብድ እሞም ለዐለው፣ ልሰዕ አጥፋል እኪት ወሰኔት ለኢለአምሮ፣ ያኒ ሙስተቅበሎም ምስሉ እግል ሊደው ለትጸበሮም ለዐልካ፣ አልመን ብዙሕ ሞተ። ምን ለዐል 270 እስክ 300 ለገብኦ ዐለው፣ ለበዝሐው ምስሉ ገብአው በህለት ቱ። አዜ ሚ ቱ፣ እትሊ ወቅት እሊ ለመስተዕምረት ለለሐክሙነ ለዐለው፣ ሸዕብ ኤሪትርያ መሃዮም ኢኮን፣ ሐቲ ኢኮን። እምበል አባይ አባይ ቱ። ዐድና እግል ልጽበጦ ለሐዙ ዐለው እንዲኮን፣ ለሸዐብ ሊሙት ልሕዬ ወለሐት እግሎም ለከሰሰ ለቡኒ። ለተ ሚካኤል ልጃ ምን ለእትለ ወክድ ለህይ ዲብለ ጀሪመት ለሐስለት ዲበ ወለት 16 ከምሰል ዐለቱ ለትሸርሕ። ለዶል ገሮብከ ለሸዕልል ዝሩፋቱ ለሳደፌና። ዐስከር አባይት ሐተ አካን እንደ አከበውና እብ ዲን እግል ለፈናትዎም ከምሰል ጀረበውቱ ለትሸርሕ። መጸው ወጠዋል ቅነጾ ነፋሪት መጽእ ህሌት፣ ነፋሪት አደም አዳም ትሉ እኩብ ለሀለ አንሰር እንደ ቤለት እግል ኢትቅተለክም ቤለው። ወምስግድ ዐላ እደ ለምስግድ ኩልና ለአዳም ዲቡ አከበውና። ኩሉ ምስል ክስታን ወእስላም። እስላም ወክስታን ቤለው። እደ ለዓድ ዐባይ ህዬ ሕነ ክስታንና ወእስላምና ኩልና አሕዋት ሕነ ኢንትፈናተ ቤለው። ለምስግድ ነሰአነ ቤለው ወለ ጠዋል እት ምስግድ አደው ለክልኤ አብያት እደ ለዶል አንደደው። ወእግልና ሸባቢክ ከስተው ወፍኔስትራ። እብሊ ሸባቢክ እበ ባብ ክእን ደብጦ ወእሊ ፍኔስትራ እንሰር ለሀላ ደብጥ ወእሊ እንሰር ለሀላ ደብጥ። ዲብ ዮም ዐልኮ አነ ኖስ ዲብ እደየ ወዲብ እገርየ እንደ ትረገዝኮ ፈገርኮ። እስከ ዴመ ዲብ እሊ እገርየ ለጥለግ ሀላ። እደ ምኑ ሐተ ወክት በጥረው። ክም በጥረው ሄነ ለአዳም ለዐል ወተሐት ቤላ፣ ሰሩ ርሕ እግል ትፍገር ዋይ ለቤላ ወሰሩ እመ ምን ገብእ፣ ሑሑ ምን ገብእ፣ ጅናሀ ምን ገብእ፣ እት ቀደሙ ዋድቅ ክም ረአ ኡይ ኡይ ቤላ። ካልእ ዶል ደግመው ዲብነ። ካልእ ዶል ክም ደግመውመ ህዬኒ፣ ከላስ ትም ቤለው። እደ አመ ትም ክም ቤለው ሀየ ሳልስ ዶል ደግመው። ሳልስ ዶል ክም ደግመው ሰለስ ወክቱ ሐቆሁ ለሀላ በስ ትም ቤለ ዐጭቀጠ ዲቡ። ለሞተ ሞታ ወላ ለሀላመ ርኤከ ምን ነፍሱ ወልቡ ኩሉ በስ መንትሂቱ። አይዋ። ለሽዋየ ሽዋየ መላኪን ለቃንዘ ረፍዐዮ። ግልም ትም በሎ ክም ቤሎ። ቀጥረዩ። ሐቆሁ እቶም ጌሰው እደ እለ ዐለ። አዘ ምን አዳምኪ መን ቱ? ምን አዳምየ ሰማን አትያም ዐልነ፣ ምን ሰማን ሐት ርሕ አነ ፈገርኩ። አንቲ በይንኪ ተረፍኪ? አነ በይንዬ ተረፍኩ። እምዬ ወአቡዬ ወሑዬ። እሲት ሑዬ ምስል ክልኤ ጅናሀ ሳልስ እት ከብደ ዮም ወልድ ወለት ፈጅር ወልድ እንደ ትትበሀል፣ ኩሎም ዲቦም ሞተው። እደ ምነ ፍገረ ክም ቤለው፣ አድብር ለዐለው ውላድነ እንደ ልስዐ መጸው፣ ከፍገረ ክም ቤለው፣ ህዬኒ እሊ ወዴነ ወምን ፈርሔ እንድገ ልቡሎ፣ ሬድኢት መጸው ወቀሺ መጸ። ከላስ እሊ ፍገረ ክም ቤለው፣ እደ አነ እምዬ ወአቡዬ ወትሑዬ ክእኒ መጦርዬ እሊ ጋብአም ሀለው። እክሩራም ዐለው። ከላስ አነ ወይ ይመ ክም ቤልኮ እግል እርፈዕ እደይ ይአለብዬ፣ እገር ይአለብዬ፣ እብ እግል እርፈዖም። እገረ ፍገረ ቤለው። ከአፍገረውነ ወዐድ ዲብ ተርፈ። እደ አነ እትኒን ተ ለክእኒ ለገአናሀ። ሰዓት ከም ዐለ ለዶል? በስ ከባቢ ሰዓት 5 ወገሌ በጽሕ። ናይ ምሴ? ሰዓት 4 ወገሌታት በስ ቱት ናይ ምሴ ዐላ ዲባ ወዐሎነ ክኑ። አጀኒት ወዐባይ ልግበኦ ናሽ እብ ጽሚዕ ወእብ ሰፍራ ዲቡ ዓዕ ልብል አጀኒት ዲቡ። እት ሐንቴ ለዕጨት በዲር እንደ አከበውነ። ሐቆሁ ክላስ ክም ፈገርነ፣ አነ ቀሺ እሊ ዐድ ዐለው ሰብ ለዐድ ፈርሔን ረፍዐውነ። ዲብ ፈርሔን እትኒን እተሉት ሮብዕ ወዐልኮ። ግልሚ ዐጀ ዲቡ በደው ወዲቡ ረፍዐነ ይአለብናኒ። እደ ለሑዬ ለዕያሉ ለሞተ ህቱ ምን ከም እብ ከም እሊ ፈግረ ከህቱ ረፍዔኒ ከከረን እቴነ መአነቱ። ፍካት መሐመድ ጅምዕ እትሊ ወክድ እሊ ወድ 84 ሰነት ሰበት ህላ፣ ዲብለ ወክድ ለህይ ሻብ ወድ 30 ሰነት ከምሰል ዐላ እግል ንፍሀም እንቀድር። ወህቱ ልብል፣ ምን ብዳየት ሰውረት አስክላ ዲብ ብስግዲራ ጀሪመት ለአጀሬታ፣ እግል ሕርየት እርትርያ እንደ እምቤ ኩልነ ውላድለ ዐድ ሐተ ልብ እግል ንግበእ ወሐተ ቆል እግል ንትሃጌ ወለ እለ ወዴና ወለርኤና እግል አባይ እግል ኢነስእል ቀሰም ካርያም ዐልና። ወእብላ ሕርየት እሞት ወቅታል እግል ንርከባ ብጉሳም ዐልና። ሰውረትመ እብለ ጠሪገት እላ እት መጦራ ዐልና ወጀብሀት ውላድነ ህዬ ምን ሸዕቦም ልትሸረፎ ዐለው። ወእብሊ ዲብ እለ ዐውቴ ለበጽሐነ ከምሰል ቤላ። ሕነ በዲር ቀሰም ካይዳም ሕነ። እስብሕ እብለ ሐልፎ ለጦፍ ርኤናሆም ልትለትለ ማዕደይ ሰሃንቃ ለዛብጠው። የሀው፣ አሃ፣ እለ ሕኩመት ማጽአነ ህሌት አበ። እዚ ሕነ ነአፍግር፣ ንሕነ ነአፍግር። እለ ሰብ እሙር ኢኮን፣ ንሕነ አቀቦ ወርሕክም ኒበሎ ምም ከም ቤል። እለ ለቤለ ቃትላይናይ። ምን እመይት ሞት በዲር አሽሀድና እግለ። እንዴ ሞትነ ሕርየት ኢንረክብ። ሕነ ቃልና ለቃልናቱ። ወኒሙት ቱ ወንሕየ ቱ። ኢርኤነ ኢሰምዐነ። እግል ኒበር በዲር ምሕላም ሕነ፣ ምሕላም ሕነ። እተ ኒሙት። ምንትነ ረቢ ልርሐመነ። ወተረፍነ ረቢ መለሀይነ ልግበእ። ዐድ ምስዲራ እትሊ ተእሪክ እሊ ጸብጠወ እግል እለ ነሃር እለ። ሐርመ ምን ዐድ ሕድ ኢትፈንቶ። ረቢ ህይ ኢጠልመዮም ሐሬ። እትለ አብያት ዲብ እግል እንዱዶም እንዶ ልብሎ፣ ረቢ ረሐመ ዲቦም፣ ቤት ዐባይ እንዚ ህሌት ንዕነ እትለ እተው ቤለዮም፣ ረቢ እግለ ተረፍ ልትረፍ። ዮም ማሻለ ለዐድ ግራሁ ለተርፈ ባዝሐ። እላመ እበ በክት ለናዮም ለቅርድነ እግል ኢልብዴ፣ ወለ ቃል ለናይ ረቢ ምን ኢጣልመው፣ ረቢ ህይ ኢጣልመዩ። ለወዐዱ ለታማ ጌሰ ወለተርፈ እስክ ሀድል ዮመተ ዐድ ጋብእ ሀለ። ተእሪክ ናይ ምስዲራ ለምዕል ኢተአንበተ ስዕ ሰነት ሻቀያም ዐለው ቀደም ለሀ አፍወሆም እግል ኢልሐሴ ወርኤነ ወሰማዕነ እግል ኢሊበሎ ወገለዶም እግል ኢልጥለሞ ወርኤነ ወሰማዕነ ወአብልዐነ ወአስቴነ እግል ኢሊበሎ መሳሪፍ ናይ ጀብሀት ለዶል ምን ሸዐብ ዐለ። ምን ሸዐብ ዐለ ምን ኖሰ ይዐለ። ለቀዳ እላ ዐድ ምስዲራ ለክድመታ እላተ ወለ እቡ ሞተት እሊ ቃል እሊቱ። ተሐት ወለዐል እግል ኢትትሃጌ ዲብ ዎሮ ቃል ማይተት። አዜ ለአባይ ገድም ለሽቁሉ ክልነ ምስል አምራመ ህሌነ። ምነ እለ ሰተተ ህዬኒ ረቢ ተረፍ ሐድገ እግልና ለተርፈው በቅለው ወተበበው። ገርጊስ ዳመር ምን ቁሸት ዐንሰባ ዲብ ብስግዲራ እብ ቀስብ ከምሰል መጽአ ወለዶል ወድ 10 ሰነት ከምሰል ዐላቱ ለሸርሕ። ወለአካን ወለምስግድ ጀሪመት አባይ ለሐስለ ዲባ፣ ወላተ ለአካን ለዲበ ግሱይ ዐልኮ ዲብ ልብል፣ ናይ 54 ሰነት ዝክረያቱ አትፋቀዴና። ወለጃእሪን አባይ አስክ ልዳለው ለዐል ወተሐት ለአቡሎም ከምሰል ዐለው ወደሐ እግልና። ወህግያሁ እብ አተላላ ህዬ። ካብኡ ከብኪቦምና ንዓና በዚ ኣውሪዶምና፣ እዚ ኣብዚ ኣሎ ግራት እንዳ ኣቦይ ኣለሚን ዝበሃል ብኡ ንየው ኣስጊሮምና። ሕጂ ሓላፊ ኣሎ፣ እቲ ዓቢ ናብኡ እዮም ዝወስዱና ዝጸንሑ። ካብኡ ኸዓ ጽንሕ ኢሎም መሊሶምና። ኣብዚኣ በራኽ ኣላ፣ ኩነ እዚኣ ክጆት እውን በራኽ ኣላ። ኣብ መንጎ ግን እንታይ ሽሙ ዝኾነት ኣላ። ነቲ ማዕዶ ዘተርኢ። ሕጂ እንታይ ገይሮምና? ኣብኡ ኮፍ ኣቢሎምና። ፊት ንፊት ንርኢ፣ ንሰምዕ። ካብዚ ተኩሲ ሕጂ ኣነ ሓደ ግዜ እውን ክሃድም ፈቲነ ሒዞምኒ። ኣብኡ ውዒልና፣ ካብኡ ቁሩብ ጸኒሕና፣ ኣብዚ እውን ቀይሮምና። ዕሙቕ ዝበለ ቦታ ኣሎ። ኣብኡ ኮፍ ኣቢሎምና ውዒሎም፣ ድሕሪ ምውዓሉ፣ እዚ ገዛውቲ ነዲዱ፣ እቲ ውግእ እውን ዝሒሉ፣ እቲ ገዛውንቲ ምስ ነደደ፣ ካብኡ ወሲዶምና፣ ተኺልና ኣብዚኣ ንመጽእ፣ ከብኪቦምና፣ ኣብቲኣ ጠጠው ኣቢሎምና። ሕጂ ኣብዚ ሰብ ዘለዎ ተዛሪቦም። ሕጂ እንታይ ዝብል እዩ እቲ ድምጺ? ክርስትያን ዶ ትበዝሑ እስላም? ከመይ ኢኹም ምስ በሉ፣ ንሕና ክርስትያንን እስላምን ሓደ ኢና። እሞ ክትፍንተዩ ወይ ኸዓ ክትፈላለዩ ምስ በሉ ኣይንፈላለን ኢሎም። እቲኦም ዓበይቲ ክልተ ኣቦታትና ይሓትዎም። ንሕና ጠጠው ንብል። ድሕሪኡ ተኣኽለና እያ እዚኣ ምስግድ፣ ንኹልና ተኣኽለና እያ፣ ሓደ ሰብ ኢና ምባል ኣብዚ ኣቲና። ኣብዚ ነኣቱ ከለና ብቀዳማይ እውን እንታይ ሽሙ ብቅድሚ ኣሕሊፈዮ ነይረ። ኣብዚኣ ጠጠው ኢሉ ነይሩ እቲ ብሬን ዝሓዘ፣ ክልተ እዮም ጸሊም ገጹ እዩ። ከብኪቦም ኣብ ኣእትዮምና፣ ኣብዚኣ ምስ ኣተና ሰብ በዚሑ ኣብቲ ዕልቕልቕ ኮይኑ፣ ከምቲ ዓብዱ ዝብላ ዝነበረ፣ ኣነ ዕልልታን ጫውጫውን ሰሚዐ። ኣነ ግን ደገ ንኡ እኸታተል፣ እቲ ብረቱን ገለን ይዕጅበኒ። ስለዚ ኣብዚ ምስ ኣተና፣ ቁሩብ ኣብዚኣ ምስ በጻሕና ኸኣ ማህረምቲ ጀሚሩ ማለት እዩ። ንሶም እውን ዕላል ገይሮም ምስ ተኮሱ ንኣደይ ሃሪሞማ። ኣብዚ ጥቃ ማዕዶ ጸኒሓ ንዓና ግፍፍ ኣቢላ ኣብዚኣ ኮፍ ኢልና፣ ንዓና ከዲና፣ ኣብዚኣ ምሉእ መዓልቲ ውዒልና ማለት እዩ። እቲ ማህረምቲ እዚ እውን ዕጹ ነይሩ፣ እዚ እውን ዕጹው እዩ። ስለዚ ካብዚ ናብዚኣ ዝነበሩ ሰባት ኣብዚ ኣንጎሎ ተሪፎም፣ ሓንቲ ኣይኮኑን። ናብዚ ፊት ዘለዉ እዚ ኩሉ ትርእዮ ዘለኺ ፊት ዘለዉ እዚኣቶም ኩሎም ተሃስዮም። ካብዚ ከባቢ ናብዚ ዘለና እውን ኣለና፣ ሓንቲ ኣይኮናን። ድሓር እውን 150 ይበሃል ኣሎ እቲ ዝወፀ፣ ንሕና ኣብዚኣ ቦታ ኣለና። እዚ ሕጂ እንታይ ሽሙ ኣይነበረን፣ ስምንቶ ኣይነበረን። ሑፃ እንድዩ፣ ምስቲ ማህረምቲ፣ እቲ ሑፃን፣ እቲ ገለን ኩሉ ጸልማት ተመሊሱ። ምስ ተመለሰ፣ ሰብ እውን ማይቱ እንድዩ ዛርዩ ወፂዑሎም፣ ቁሩብ ተዓጊሶም እትዮም ኣምሓሩ። ትም ምስ በሉ፣ ሰብ ከይዶም እዩ ለኣውያት ገይሩ። እቲያ ድግማ በዚኣ እያ መጺኣ። እዚኣ ቦታ እዚኣ ሕጂ ምሉእ ሰብ ብዙሕ ነይርዎ። ሓንቲ ኣይኮነን ነይሩ። እዚኣ ኸ ምስትያ ትልከም ነይራ። ኣብዚኣ ኮይኑ እንድዩ ዛሪ ነይሩ። እዚኣ ትልከም ነይራ ምስኣ። ኣብቲ ኣንጎሎ ጥራይ ነይሮም ሒደት። ሕጂ መጺኡ ኣብዚኣ ሃሪሙ። በዚኣ ፍኔስትራ። ኣነ ክልተ ይብሉ እምበር ኣነ ኣይርእኹዋን እዚኣ ክልተ። ሓንቲ ፍኔስትራ እዚኣ። ዘርኢ ማይ ወጻናን። ኣብዚኣ ሃሪሙስ፣ እቲያ ብረት፣ ሻምብቆ ብረት ጥራይ ኣትያ። ናብዚኣ ትበጽሕ፣ ጥቃና ትምለስ። ኣብዚ ጥቃና ትበጽሕ፣ እቲያ ሻምብቆ ብረት ትምለስ። ንሕና ድሕና ኣብዚ ዘለና፣ እዚ እውን ኣይተሃርመን፣ ኣይተሰብረን። እዚ እውን ኣይተሰብረን። እዚ እውን ኣይተሰብረን። እቲኦም ዘርኢ ኣብዚኦም፣ ኣብዚ ክልተ ኣንጉሎ እዮም ተጨቃጪቕና ተሪፍና። ኣብ ርእስና ዝተረፉ እቲ ሬሳታት ኣብ ርእሶም ዝወደቁ እንተዘይኮይኑ፣ እቲኦም ዝበዝሑ ከምዚ ኮይንና ኢና ተሪፍና። ድሕሪ እዚ፣ ንዚ ካልኣይ ምድጋም ድሕሪኡ ሰብ ጸጥታ ገይሩ፣ ዝኾነ ሰብ ዝዛረብ የለን። ሰብ ደኺሙ፣ ዝሞተ እውን በዚሑ። ድሕሪ ኣብዚኣ ግዜ እዚኣ ትኸውን፣ ኣነ እቲ ዝዝክሮ ሓደ ሰብኣይ ዓብዩ ኣብ ዱባይ ኣቦኡ ይበሃል ኣንሳራ ተንሲኡ ኣብዚኣ ጠጠው ኢሉ። ሕጂ እቲ ዝዝከረኒ ጸላኢ የለን ከይዱ፣ ኣባቴ እዮም መጺኦም ዘለዉ፣ ትንፋስ ዘለዉ ይውጻእ ኢሉ። ኣቢና ሕጂ እውን ጻገየና። የለን ጸላኢ ከይዱ እዩ፣ ወጺኡ ጸኒሑ ተመሊሱ የለን፣ ኣባቴ መጺኦም ኣለዉ ሪኦምና፣ ሓደ ሰብ የለን፣ ትንፋስ ዘለዉ ይውጻእ ይብሉ። ሕጂ ንሕና ንብገስ፣ እዚ ሬሳ ወዲ ሬሳ ኮይኑ ኣሎ። ፈረስን ደምን። ሕጂ ክንብገስ ምስ ደለና፣ እዚ ሬሳ ክንረግጾ ኣይከኣልናን። ሓንቲ እዚኦም ዓድና ይዛረቡ፣ ኣነ ግን እዝክራ። ታንኮባ ኣብ ደገ ዝነበረ ድዩ እንድዒ ኣምጺኦም ኣብቲ ርእሰ ሬሳ ገይሮምና። ንኡ ረጊጽና ወጺእና። እታ ኣደይ ተሸኪሞማ ከይዶም፣ ማህረምቲ ኣብ እግሪ ነይርዋ፣ ንሕና ግን ብሰላም ወጺእና። እቲኦም ኣርባዕተ ከምዚኣ ኸኣ ንፈርሔን ገጽና ከድና። ብዙ ዝተረፈ ካብ ዓዲ ፈርሔን ተቐቢሎም ሓንቲ ኣይገደፉን። ደም ዘለዎ እናሓጸቡ፣ ንሕና እውን ገለ ነይርና ደም ሓጺቦምና፣ ብኡ ጌርና ካብ ለይቲ ሰጊርና። ከምዚኣ ኣጋጢማ ማለት እዩ። ሽዑ እዚ ዝዝከረኒ። ንኪእ ልብድና ደኮው ይነከወው። ለንገትረንግን ድላኩ፣ ለንገትረንግን ዓመተ ምሕረት ለእርበ ሽከላኩ፣ ዕለት ለንገረንግን ድላኩ። አኻኹሊ ልብድኖም ምነኩ ኢነሻንሲ፣ አን ገርጊስ ዳመር ይስተኩን እርጋ ኸርግን እንሴከና ካኒል፣ አንኮ አኾራክ ኑርጉንኹን፣ አንኮረክ ሰላምት ፍንኹን፣ እንገሪኹን አባይ እሴው ወራታት ልድ ንክ ወንተርነ ልብድነኹ አከን፣ አንኩረን እንደ ሰጀ አመሪል ታሪክ ድዶ እርጋኹ በስግዲሪኹ ውሪ ኤሪትሪኹ ኒፍነት ሐመድ ድነኩን ዝያደ ኮዶ ነኒል ለመለም ያኹ። ዐብዱ ጸራብ ጃርትክ ሲኒት ኤሪትራ ኮዶ እነኔስ እንዴ ናተከውዲ እምን ደአማነት ዲስ ደኮው ንርከው ፍደ ደኮውድ ናንግር ንደም በኽር ኮዶ ዳበርደት እንቅቱ ጌኽር ቃበብ ስሩኽ ርግረሪ ንከዓለም ጃብል እሙሪዲ ሐበር ደሪድ ሐበር ስረሪድ አኽረዋን ትሬውድ ጃርሳ ሐመድ ድኑን ጉሲክ ኒል ዲብ ሴኩሲ መዝአር ደትር ነኔስ ሕንፍለው ይነቆርሲ፣ እና በለዲት ካውርዶ ለንድንዲስ ንክኽር ጀመረውሲ፣ ኤርትረ መሰረት ኑርኽ እነነ ከውኔት ፊና እምንድ ይነግንብድ አባይልት እግር ነልዩን ድየውዱኽ ናግን ንደም በኽር ዲመ ስኮዶ ላር ደምቤረ ድሕር የግነት ዳበርነት እርንኹንማ ጃርትክ ሲንተን ትግነን ትድነኸር إننا دناتكودي، دي مسينا بلدية اللي يندا نوخر، نشقى من دك أخوخر، نكي مصاحفت أدنكون كنكون ما، جار تكسين تنتنرنا أنت دناخر ينوسي، يقاب سنة دمو كنكون. አሕመድ ያዕቁብ ሓምድ ምንላ እት ዖነ ለጀረ ጃኢር መዋዲት አባይ እብ ሐያቱ ለፈግራ ወለዐለ ታሪክ እግል ልዳግም ምንለ በክት ረክበው ዎሮት ምኖም ቱ። ወህቱመ ለዝሩፍ ዲብ ሸርሕ ክእነ ልብል። ነፍሰ ለወቅት ለሀ ንሕነ ኸልወት እንደ አትመምነ ቁርአን ከመዕሀድ ለናይ አታጢቅ ልትበህል ጃምዕ ለዐቢ ዲቡ እንደርስ ዐልነ ኡላ ቀዳማይ። ወለ ወቅት የምክን ለሰነት 70 ገለ ዐለት። ምኑ ሕነ ማሻአላ ዐድ ዓምር ዐላ፣ እብ ንዋዩ፣ እብ አዳሙ፣ ለፈርሀት ወለሁከት ዐለት፣ ላኪን አልሐምዱሊላህ ለዐድ ለዐወነ ትትበህል ዐድ ዓምረት ወዐድ ሳክበት ዐለት፣ ያኒ ባክ መዲነት ሰበት ዐለት። እለ ወቅት እሊ ለመጸየ እስትዕማር እብ ሐሰድ መጸየ በስ። አሃ፣ ክእኒ እንደ እንደርስ ዐልነ ኡላ፣ እለ አምዕል፣ እለ አምዕል ዖነ፣ ያኒ ካልእ ዒድ ቱ፣ ምስምሰ ናይ ዮም ክመ ተእሪክ ለሰምዐኩሙት የምክን ርጋዝ ናይ ለሞተ መስኡል ቱ ለዐለ ለወቅት ለህይ። ወለሰበብ ለምሰ ለወደው ብሎህ እንደ ደነው ማርያም ደዓሪ እቡ እንደ አትማሰው ናይ ምሴ እንሰር ተኩስ ወደው። ገለ ንዋይ ጃርሐው ወገለ አዳም ዳብጠው። ወላ ሀርበ፣ ምነ ጥለግ ለሀርበ ወርሖ እግል ለአፍግር ለሀርበ፣ ሽክ ደብል ሀርበ። ወለ ተርፈ አብያቱ እንደ ደብአ ዲቡ ትገሰ። እሊ ሐልፈው ዶል በሀላ ለአዳም ለጋይስ ዐለ ሰላለ አቅበለ፣ ወለ ንዋይም አቅበለት። ንዋዮም ሓለበው ወዳረረው ወእሊ። ወገድም ለሐለፈነ ለእኩይ እንሻለ ሐድ ልግበእ እንደ ልትበሀል ህዬ፣ ፈጅር ምን ጀዲድ ሐቆ ሰዓት 8 እብለ ናይ ዕዳጋ ደብጥ አስተብደው። ወምኑ ክም ሐልፈው ለአብያት እተ አስተብደው። ጥለግ ወነድ ወቀትል ትለዐለ ለወቅት ላበስ። ለጌሰ ወለ ሰከ ብል ጠረፍ በረ ለዐለ ምኖም ኦር ኦሮ ምን ኢልትረከብ ሙብዝሑ ተሀጀመት ዲበ አብያት አተ። እት አብያት ለአተ ዲበ ነደ። ዳክል ለአብያት ነደ። ወምን ቀብል ለሰከ እብ ጠልገት ለአትዐርቡ ለዐለ። ክእኒ ዲብ እንተ ዖነ ኩለ ክመደወ፣ ያኒ እብ እሳት ወእብ ቀትል ወእብ ነድ። አዜ አትመመው፣ እንደ አትመመው ሕነ ሐንተ ቤት ተሀጀምነ፣ በስ ለዶል ለሐነ እተ ከልወት ተ አዳም ማይት ዐለ፣ ቃትላም ዐለው፣ ሓርዳም ዐለው፣ ሰብ አምዕል ቀዳሚት። እብሊ ናይለ ጀራዲን፣ እብሊ ናይ እንኮደ ወገሌ ሰብ ብዝሓም ቃትላም ዐለው፣ ዕማል ለምን እሊ ዖነ ለትፈረረው። ከርጋዝ ናዮም ዲበ ዐልነ ሕነ። ለወቀት ለሀ አዳም ቀርእ ዐለ፣ ቁርአን ክታመት ወገሌ ልትበሀል ዐለ። ዲቡ እንቀርእ ዐልነ ሕነ ኩርያን ደጋነ። ምኑ ለዘብጥ ክም አስተብደ ሕነ ኖስነ እንደ ንስአ ቤት ናይ ኦሮ ጄራነ ዲቡ እቴኮ አነ ወለሕጻን ምስልዬ ዐለ ለበዐላ። ወአቡሁ ሕሙም ዐለ እተ ቤት ጅወ። ዲበ እቴነ ሰልሲትነ። ኸላስ አደ ፍርሰት አለብናን እቡ እንፈግር። እሳት ወጥለግት፣ ያኒ ኩሉ ለምድር ተዓመመ። ዲብ ሐንቲ ዐራት እቴነ ወለአብያት ክልኤ ቤት ተን ዲብ አሕድ ወሉባት ተን ረቢ፣ ያኒ ሰኸረዮም ምኒነ ይአተውኒ። እበ ንርእየ ዐልነ አብያት ብዕድ እንዴ አተው ለሰናዱቅ በረ ንርእየ ዐልነ። እስክ ለአብያትነ እንዴ አተው ሰልፍ ለሰናዱቅ እንዴ አፍገረዉ በረ፣ ደሀብ ለጸንሐዮም፣ ግሪሽ ለጸንሐዮም ከፊፍ ዲቦም ነስኡ ዐለ። ወለሰንዱቅ እተ እሳት በሉስ። ሕነ አልሐምዱሊላህ ይአተው ዲብናኒ። ለአብያት ላኪን ክም አንደደው እቡ እንፈግር እበ እሳት ሰአነ። ረብል ከሪም አልሐምዱሊላህ ለሀወ ኦሮ እንክር ሀበዩ ምኒነ ወሕነ ፈገርነ እተ አካነ ዲበነ ዳውካን ዲበነ ሐንቴላ ሐጡር አተውነ ሰልሲትነ። ለእናስ ኢቀድረ ዲብ ተርፈ። ሐቆ ህቶም ሐልፈው። ወአነ ወለ ሕጻን እስክ ሱግ ሀረብነ። ሐቆ ለዴሽ በረ እስክ ዐንሰበ ሐቆ ዳነ ምኒነ እስክ እንኮደ። እለ ክእነ ዐለት። አደ ናይ ምስል አዳም ለጋይስ ዐለ ለሳከ ዐለ እስክ ለአድብር። ለሰብ ለጅሩሕ ለሀለ ለማይት ወለኢማይት እግል ልርአው ዶል መጸው ህዬኒ ምን ጀዲድ መጽአክም ቤለዎም ከሐት እንዴ ኢለንትጆ ጌሰው። ለሰብ ለድቡጥ ለዐለ ለጅሩሕ ለዐለ ወትንፋሱ እብል ሴንግ ለዐለ ሞተት አካኑ። ራዲት ሰአነ። ምን መዲነት ፈግረ እተ አለቡ ፈርሀት። ወምን በረ መጸየ አለቡ እሳት ምድር እበ ነድ ወእበ ተናናት ኩሉ ድቡእት ያኒ። መየው 24 ሳዐት እስክ ነሃር ሓሪት ዲበ አካኖም መየው። ለኢሞተ ለጅሩሕ ለዐለ ሞተ። ወለ ማይት አካኑ። ምን መዲነት ከረን ኩሎም ሰብ መዲነት ከረን በዐል ድኳን ድኳኑ እንደ ደብአ ወበዐል ዐመል ዐመሉ እንደ ሐድገ ፈግረው፣ እብ ተካይብ መጸው፣ እብ በለሊት መጸው። ጅወ ቤት ለጸንሐዮም ስገ ዲብ እንቱ እተ ተካይብ በሉስ ዐለ። ወከደን ለጸንሐ መበርድ ረፍዑ፣ መቃብር ሸግ እንደ ወደው እብ 15፣ እብ 10፣ እብ 20 እትሊ ትቀበረ እትሊ ድፉን ዐለ። እትሊ አካን ደፈነ። እሊ እት ዖና ወእብ ሰግዲራ ለሐስላ እተ አውካድ እስትዕማር እት በናቢን አማክን ዐድና ክምሰል ጀራ ለኢንትበረዩ አማን ቱ። መብዝሑ ለትወሰቃ እት ገብእ ክም እኒ እብ መናሰበት አትአምሮት ክታብ ፊቃዶ ጀራይም ዖና ወእብ ሰግዲራ እብ መምህር ነጸረአብ አዛዚ ለዳላ ወእብ ሕፍዝ ወወሰቆ ጀብሀት ሸዕብየት እግል ዲሞቅራጥየት ወዐዳለት ለትጠበዐ ክታብ ለብዕድማ መጅሁዳት እንደ ገብአ እግሉ፣ እግል ልዳሌ ዲብ ንትወሴ፣ እግለ ክታብ ዲብ ዐውቴ ለአብጽሐው ክሎም እንዴ ንሐምዶም እግል ንሕለፍ ኢንፈቴ። ለእግል ዮም እብ መናሰበት ክታብ ዝክርያት ጃእር መዋዲት አባይ እት ዖና ወእብ ሰግዲራ ለዳላ በርናምጅና ዲብ እሊ ታምም ሀላ።